ܫܠܡܐ ܥܠܝܟܘܢ. ܫܡܝ ܡܝܠܕ ܙܟܪ ܡܢܨܘܪ ܚܢܐ ܙܟܪܝܐ. ܥܝܫܐ ܒܒܓܕܝܕܐ ܝܘܢ، ܘܗܘܐ ܠܝ ܟܡ ܗܘܝܐ ܠܝ ܐܡܝ ܒܒܓܕܝܕܐ، ܒܕܝ ܒܓܕܝܕܐ ܒܣܝܡܬܐ. مسيرتي الفنية ܒܕܐ ܠܗ ܡܢ 2003، ܐܗܝ ومسيرتي الإنسانية. مسيرتي الإنسانية دفني ܝܗܘܐ، ܠܐܟܐ ܠܐ ܟܝܕܐ ܗܘܐ ܒܓܘܗ. شباب ܟܡ ܫܓܠܚ ܗܘܐ بخفية. ولكن مسيرتي الفنية ܠܐ علنية ܗܘܐ، ܟܡ ܫܓܠܢ ܗܘܐ ܕܐ ܥܕܬܐ، ܟܡ ܫܓܠܢ ܗܘܐ ܕܐ ܐܕܝܘܪܐ، ܟܡ ܫܓܠܢ ܗܘܐ ܕܐ جوامع، ܟܡ ܫܓܠܢ ܗܘܐ ܕܐ ܚܝܠܐ ܐܢܫ̈ܐ ܕܟܐ ܒܥܝ ܠܗ ܗܘܐ ܐܕܐ ܡܢܕܝ ܡܢܝ. ܝܥܢܝ ܠܐ ܟܡܢ ܗܘܐ ܠܐ، لأن ܐܕܝ بركة ܠܐ ܝܠܗ ܕܝܕܝ، ܘܐܕܝ نعمة ܕموهبة ܠܐ ܝܠܗ ܕܝܕܝ، ܐܕܝ ܡܢ ܒܒܐ ܐܠܗܐ ܝܠܗ، ولازم ܕܬܓܪܚ ܒܓܘܗ باعتبار ܘܙܢܐ ܝܠܗ. ܘܡܐ ܩܕ ܐܝܒܝ ܟܡ ܫܓܠܢ شباب ܕܡܫܪܟܝ ܒܐܕܝ ܘܙܢܐ، حتى ܬܐܝܬ أجر ܪܒܐ ܒܫܡܐ ܕܒܒܐ ܐܠܗܐ. مكتشف ܠܝ موهبتي ܘܐܝܒܝ ܕܡܬܠܢ، ܟܡ ܡܬܠܢ ܠܗܘܢ مدرسة بداياتي، حتى ܟܡ ܕܟܪܢ ܚܕ ܢܩܐ ܟܢ ܫܩܝܠܐ دور الطاووس، ܟܐ ܚܘܚ ܦܝܩܐ ܦܪܪܐ ܐܝ ܗܕܟ ܘܦܠܛܠܢ ܟܡ ܡܬܠܚ ܘأداء رائع ܝܗܘܐ، ܟܡ ܡܥܓܒ ܗܘܐ ܠܝ إعجاب بداية، بعدين ܒܕܐ ܠܝ ܓܪܚ ܡܢ ܐܢܝ بداياتي ܝܗܘܐ. مو بس ܐܕܝ مدرسة بدايتي، ܐܝܬ ܗܘܐ ܠܝ ܚܝܠܐ ܡܢܕܝܢ̈ܐ ܟܥܒܕܢ ܐܝܗ باعتبار بداياتي ܝܗܘܐ. مال تشجيع، ܠܐ ܚܙܐ ܠܝ تشجيع أبد ܒܗܕܐ مجال. بالعكس، ܐܝܬ ܗܘܐ حتى بدايات ܐܝܬ ܗܘܐ استهزاء، ܘܐܝ بدايات صعبة ܟܗܘܐ، في لحظات ܟܗܘܐ ܬܐܝܬ ܟܡ ܟܘܢܬ شخصية ممثل الموهوب حتى طرحت ܠܗ ܕܐ مجتمع. فܐܚܢܝ ܒܗܘ وقت ܙܥܘܪ̈ܐ ܝܘܚ ܗܘܐ ܠܐ ܬܦܗܡܚ ܗܘܐ ܐܢܝ ܡܢܕܝܢ̈ܐ. ܟܡ ܐܬܪܚ ܗܘܐ بحكي، ܟܡ ܐܬܪܚ ܗܘܐ بانتقادات، ܟܡ ܐܬܪܚ ܗܘܐ، فܟ ܣܡܚܚ ܗܘܐ فترة ܘܟܕܪܚ ܗܘܐ. ܣܡܚܚ ܗܘܐ ܟܥܒܕܚ ܗܘܐ إعادة تنظيم ܘܟܕܪܚ ܗܘܐ. لكن بالنهاية، ܡܐ ܕܒܥܐ ܠܗ ܒܒܐ ܐܠܗܐ ܕܡܚܩܩ ܠܗ ܒܓܘܢ، ܡܚܩܩ ܠܗ. شخصياً ܟܠ ܒܕܐ ܠܝ ܒܗܕܐ ܫܘܠܐ، ܝܥܢܝ، ܠܐ ܝܗܘܐ ܐܪܐ ܦܪܣܬܐ ܙܘܠܝܐ ܣܡܘܩܬܐ ܚܕܐ ܠܝ. ܠܐ. ܐܝܬ ܗܘܐ اضطهادات، ܐܝܬ ܗܘܐ مضايقات، ܐܝܬ ܗܘܐ محاصرة، لكن برغم ܗܕܐ ܡܢܕܝ ܟܡ ܡܝܒܝ ܕܡܬܒܬܢ وجودي. ܩܝ الإنسان ܐܓܘ ܒܪܢܫܐ ܠܐ ܒܕ ܡܬܒܬ وجوده ܟܠܐ ܟܗܘܐ صادق. ܠܐ ܒܕ ܥܒܕ ܡܢܕܝ ܟܠܐ ܟܐܝܬ ܠܗ مصداقية، لأن ܡܒܝܢ بعدين ܘفاشل. ܐܚܝ بالنسبة لي ܡܢ 2003 ܝܢ ܟܡ ܫܓܠܢ ܘܗܠ ܕܐܗܐ ܘܦܝܫܢ. ܩܝ، لأنه، ܕܐܟ ܕܟܡܢ ܕܐ طلابي، ܐܝܬܠܘܟ ܬܪܬܝ ܥܝܢ̈ܐ. ܫܒܘܩ ܥܝܢܐ ܚܕܐ ܡܢܗ ܡܪܝܡ ܚܠܦܚ، ܘܫܒܘܩ ܥܝܢܐ ܚܕܐ ܡܢܗ ܡܫܝܚܐ ܚܠܦܚ. ܐܡ ܕܩܫܬ ܒܢܝ ܬܪܬܝ ܥܝܢ̈ܐ، ܠܐ ܟܐ ܒܚܝܐ ܠܘܟ. لأن ܩܫܬ ܐܘܪܚܘܟ ܒܫ، ܠܐ ܒܘܚ ܕܒܫܠܬ. ولهذا، ܠܐ ܟܡ ܡܝܒܐ ܚܕ ܕܡܐܬܪ ܐܠܢ سلبياً، ܘܠمسيرتي والأمور ܘܡܢܕܝܢ̈ܐ ܕܟܝܢ ܐܢܐ ܟܡܚܕܪܢ ܐܝܗ ܕܐ مستقبل. لأن مشواري ܚܝܠܐ ܝܪܝܟܐ ܝܠܗ، ܘܐܘܪܚܝ ܚܝܠܐ ܝܪܝܟܬܐ ܝܠܗ، ܘصعبة ܝܠܗ. ܒܐܠܗܐ إنسان متحمل، مضحي، ܬܗܘܐ فعلاً قائد، ܠܐ ܗܘܢ إلا أنا. ܗܘ غيري، ܕܡܝܢ ܟܡܩܝܡܢ طلاب ܐܓܘ، حتى ܬܗܘܐ قادة. مو قادة أولاً ܕܩܝܕܝ قطيع ولا، لا، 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 ܕܩܝܕܝ ܪܘܚܐ أول شي. بالبداية، ܕܝܠܐ ܒܕ ܩܝܕ ܪܘܚܗ نحو الأفضل، ܒܐܘܪܚܐ ܕنجاح، ܬܐܝܒ ܕܡܬܒܬ وجوده، لأن مجتمع ܠܐ ܒܬ ܩܢܥ ܒܐܝ ܚܕ. ܘܐܚܢܝ ܐܓܘ ܟܐ ܥܝܫܚ ܒܐܕܝ مرحلة الفنية ܐܚܢܝ كفرقة عائلة المسرح للتمثيل. ܠܐ ܝܠܗ ܗܡܝ ܕܡܪܕܢ ܐܘ ܕܡܩܢܥܢ. ܗܡܝ ܕܡܫܓܠܢ. ܘܕܡܫܓܠܢ صح، والباقي ܠܐ ܠܗܝ. فرقة عائلة المسرح للتمثيل ܟܡ ܐܣܣ ܠܗ 2015. 16/10/2015. ܐܝܟܐ ܝܘܚ ܗܘܐ؟ ܒܐܘܙܠ، ܒܟܙܙܢ، ܒܠܒܐ ܕتهجير، ܒܠܒܐ ܕܐܘܩܢܐ، ܒܠܒܐ ܕܠܝܬ ܗܘܐ ܐܟܠܐ، ܒܙܒܢܐ ܕܠܝܬ ܗܘܐ ܠܢ ܟܘ ܡܢܕܝ، ܠܐ ܚܘܓܬܐ، ܠܐ ܦܠܣܐ، ܠܐ ܟܘ ܡܢܕܝ، ܟܘ ܡܢܕܝ، ܟܘ ܡܢܕܝ. ܐܬܐ ܠܢ ܦܠܛ ܠܢ ܒܝܬܘܬܢ، ܝܥܢܝ ܠܐܠܗܐ ܝܘܚ ܗܘܐ. ܬܡܐ ܡܘܬܚܕܝ ܠܝ ܪܘܚܝ، ܣܡܚ ܠܝ ܩܡܝ ܪܘܚܝ، لازم ܕܡܟܡܠܢ مسيرتي. ܩܡ ܠܝ، مؤسس ܠܝ فرقتي، ܐܗܝ بداية group ܝܗܘܐ، بعدين ܟܡ حولنا ܝܗ لفرقة، لأنه ܟܡ مستحقة، لأنه ܟܡ مستاهلة ܡܥܡܠܢ ܕܐܝܬܠܢ ܚܝܠܐ ܘܡܥܡܠܢ ܕܟܝܢܐ هادفة، ܘܕܐܗܐ ܦܝܫܐ ܒܘܫ هادفة. ܐܚܢܝ ܬܡܐ ܡܥܘܢܝ ܠܢ، ܝܥܢܝ ܓܡܥܢ ܗܘܐ طلابي ܒساحة مفتوحة، ܕܫܬܐ، ܚܝܠܐ ܒܕܘܟܘܬܐ ܕܠܐ ܟܐܬܐ ܠܒܠܐ ܕܐܢܫܐ، ܝܥܢܝ، إنه فعلا هذا الشخص ܒܝܕ مشاغل ܝܠܗ. ܒܣ ܙܕܬ ܠܝ ܐܝܟܐ ܕܗܘ ܒܝܕ مشاغل. ܙܕܝ ܠܝ ܒصحراء ܒܝܕ مشاغل. ܒܝܕ عامر. ܩܝ؟ لأنه ܢܝܬܗ وضميره صحي ܝܠܗ. ܒܝܕ ܡܬܓܪ ܒܘܙܢܬܗ. ܠܐ ܒܝܕ ܡܣܡܚ ܫܘܠܐ ܕܒܒܐ ܐܠܗܐ. ܘܫܘܠܐ ܕܒܒܐ ܐܠܗܐ ܠܐ ܟܣܡܚ. ܘܟܫܟܪܢ ܐܠܗܐ ܘܟܚܡܕܢܝ ܕܝܪܢ ومستمر بأعمال ܕܝܕܝ، ܘܐܝܬ ܗܘܐ ܠܝ شباب ܡܢܝ، ܘܐܝܬ شباب ܓܝܠܝ، ܘܐܝܬ شباب ܟܦܠܛܝ، ܝܥܢܝ ܐܕܝ ܟܦܝܫܐ ܠܗ، ܐܝܡܢ ܕܟܡܣܬܚܡܠ ܠܢ ܐܝܬܠܢ قوانين، ܘܐܝܬܠܢ نظام داخلي، ܝܥܢܝ ܠܐ ܐܝ ܚܐܝܒܐ ܕܝܐܠ ܡܢܢ، ܘܠܐ ܐܝ ܚܐܝܒܐ ܕܡܣܬܚܡܠ، ومعذورين ܝܢܐ، ܝܥܢܝ، ܟܠ ܕܐܟܐ ܘܩܕ ܡܕܝ ܒܗ ܕܡܚܡܠ. ܐܚܢܝ كفرقة ܟܡ ܩܕܡܚ دائما أعمال كوميدية صعبة ܝܠܗ. كوميديا صعبة ܝܠܗ. ܠܐ ܝܠܗ ܐܝܟ تراجيدي. مستحيل. تراجيدي بأي لحظة ܐܝܒܘܟ ܡܦܚܬ ܐܢܫܐ. بأي وسيلة ܐܝܒܘܟ ܡܦܚܬ ܐܢܫܐ. لأن ܐܚܢܝ شعب عاطفي ܝܘܚ. لكن ܗܠܘܟ ܐܓܘ ܐܟܚܟ ܠܝ ܐܢܫ̈ܐ. ܗܠܘܟ ܦܠܛ ܠܝ ܐܢܫ̈ܐ ܐܕܝ قوقعة ܕحزن ܕܟܝܢܐ ܥܝܫܚ. ومصيبة ܒܬܪ مصيبة. ܘܐܘܩܢܐ ܒܬܪ ܐܘܩܢܐ. ܐܓܘ ܫܘܠܘܟ ومسؤوليتܘܟ ܡܐ ܝܠܗ ܐܝ كممثل وكفنان. دائما ܬܘܬ مواكب ܕأحداث، ܕܡܫܓܠܬ ضد الأحداث، لا مع الأحداث. مع الأحداث ܐܚܢܝ ܠܐ ܥܒܕܢ ܡܢܕܝ. لكن بعكس الأحداث، ܕܡܫܓܠܬ ܒܕ ܡܚܩܩܬ ܚܝܠܐ ܡܢܕܝܢ̈ܐ. والدليل، ܕܝܪܢ ܡتهجير، ܒܕܝܠܢ كوميدي. ܘܗܠܘܟ ܙܐ إقبال، ܘܗܠܘܟ ܙܐ جمهور، ܘܗܠܘܟ ܙܐ ܐܢܫ̈ܐ ܚܙܢܐ ܟܦܝܢܐ ܠܦܨܚܘܬܐ، ܟܦܝܢܐ ܠܓܚܟܬܐ. ܘܡܐ ܒܣܡܝ ܝܘܗ. وفعلا، ܘܫܩܠ ܠܝ العاتق ܕܝܕܝ إنه لازم ܡܣܬܡܪܢ كوميدي. أصعب ܡܢܕܝ ܝܠܗ. أصعب ܡܢܕܝ ܕܟܡ ܚܙܝܢ بحياتي التمثيلية، مسيرتي الفنية، ܝܥܢܝ كوميديا جدا صعبة ܝܠܗ. حتى ܡܢ ܕܟܬܒܢܐ مسرحية. حتى ܡܢ ܕܟܬܒܢ ܡܚܪܓܢܝܐ. ܝܥܢܝ ܚܙܝܢܐ ܐܝܒܗ ܚܝܠܐ صعوبة، لكن نتيجة ܟܘܝܐ بعد الصعوبة ܟܐܬܐ ܡܢܕܝ ܚܬܝܪܐ وعرض ܚܬܝܪܐ، هادف، رسالة، ܝܥܢܝ ܗܡ ܟܡܓܚܟܬ ܘܟܡܦܨܚܬ ܘܟܡܡܛܬ فكرة، وفي نفس الوقت ܫܒܩܬ ܐܢܫ̈ܐ ܕܟܝܢܐ ܒܪܩܘܒܠܘܟ فعلا ܕܥܝܫܝ حدث ܕܟܝܐ ܗܘܐ ܟܥܪܕ ܩܡܝ ܚܕ ܢܘܐ ممثل أو مخرج. ܐܚܢܝ فرقتن صراحة ܡܣܬܩܒܠܐ شباب، ܝܥܢܝ ܐܝܬ موهبة ܒܣ ܠܐ ܝܢܐ ܨܩܝܠܐ. ܘܡܐ ܝܠܗ فائدة موهبة؟ ܟܡ ܐܢܫܐ ܐܝܬ ܠܗ، ܒܪܢܫܐ ܐܝܬ ܠܗ موهبة ܘܠܐ ܟܝܕܥ ܨܩܠ ܠܗ ܘܠܐ ܟܝܕܥ ܕܐܟܝ ܪܚܫ ܒܓܘܗ. ܠܝܬ ܐܢܫܐ ܕܠܝܬ ܠܗ موهبة، ܒܣ ܟܦܝܫܐ ܠܡܢ ܕܟܓܗܪ ܪܘܚܗ ܨܩܠ ܠܗ. ܐܚܢܝ فرقتن ܠܐ ܡܣܬܩܒܠ ܠܢ ܝܘܡܐ ܡܢ ܝܘܡܬܐ شاب، طالب أو طالبة ܟܕܝ ܕܡܬܠܝ. نهائيا. ܠܐ ܬܠܝ ܠܝ ܗܕܟ طالب. ܟܠ طلاب ܕܬܠܝ ܠܝ ܠܐ ܐܝܬ ܗܘܐ ܠܗ علاقة ܒفن أساسا، ܐܬܝܗ ܝܠܦ ܐܟܐ ܘܩܡ ܗܡ ܒܘܕܥܐ ܐܟܐ ܘܫܩܠ ܗܡ ܡܢ ܕܐܟܐ ܘܗܘܠ ܗ ܕܐܢܫ̈ܐ ܡܢ ܕܐܟܐ. ܝܥܢܝ قليل. ܐܝܬ قسم ܟܐܬܐ ܐܠܝ ܟܐܡܪܝ ܠܝ ܐܚܢܝ خريجين ܝܘܚ، ܟܒܥܚ، ܝܥܢܝ ܬܝܒܬ ܠܢ، ܡܕܪܒܬ ܠܢ، ܐܝܬܠܢ اختبار ܒܦܠܢ ܝܘܡܐ. ܐܝ ܒܣ ܟܐܡܪܢ ܝܥܢܝ بالنسبة لي أنا مخرج وكاتب ومؤلف، الممثل شعبي يمكن ܠܐ ܓܪܡܢ أكاديميا، ܝܥܢܝ لأن ܐܝܬ فكر معين، وبالنسبة لي ܟܫܘܠܝ ܐܝܬ ܠܝ فكر معين. لكن مع ذلك ܠܐ ܟܡܕܥܪܢ ܠܗ ܘܩܝܡܢ ܟܡܫܓܠܢ ܠܗ. ܘܐܝܬ قسم ܐܚܪܢܐ ܡܫܘܓܠܐ ܒܚܝܠܐ ܕܕܘܟܘܬܐ، ܟܬܐ ܟܐܡܪ ܐܢܐ ܟܝܢ ܡܫܘܓܠܐ ܘܐܢܐ ܐܝܒܝ، ܡܢ ܕܟܡܣܩܬ ܠܗ المسرح فرقتنا، ܟܡܚܪܕܐ. ما يخالف، معذور ܝܠܗ. ܠܐ ܟܣܝܪ ܐܓܘ ممثل ܬܐܝܬ ܠܗ استباق حدث. ܝܥܢܝ ܐܝܬ ܡܫܘܓܠܐ ܡܩܡܝ ܬܠܬܝ ܫܢ̈ܐ ܬܠܬ، يمكن مستوياتوܟ ܠܐ ܝܠܗ ܦܝܫܐ نفس ܕܗܘ مستوى. لازم تجاهد ܪܘܚܘܟ، ممثل دائما لازم ܦܐܫ ܟܡܕܪܒ، دائما لازم ܦܐܫ ܟܓܗܕ، دائما لازم ܦܐܫ ܚܦܪ ܠܓܘܝܐ ܐܟܐ ܕܡܦܠܛ ܚܬܝܪܐ ܕܐܝܒܗ، ܒܫ ܕܐܝܒܗ، ܒܘܫ ܒܫ ܕܐܝܒܗ، حتى ܬܐܝܒܗ ܕܡܛܘܪ، ܬܐܝܒܗ ܕܪܚܫ. ܫܘܓܠ ܠܢ ܚܝܠܐ أعمال. ܐܝܓܗ ܕܕܝܪܢ ܠܒܓܕܝܕܐ ܥܙܝܙܬܢ. ܡܫܘܓܠ ܠܝ تشويش، ܡܫܘܓܠ ܠܝ ܛܦܝܗ بكراسي، ܡܫܘܓܠ ܠܝ ܐܘܒܪܐ ܘܒܪܬܐ، ܡܫܘܓܠ ܠܝ جوكر، ܡܫܘܓܠ ܠܝ ميكانو. ܚܝܠܐ ܡܫܘܓܠ ܠܝ. ܚܝܠܐ ܐܝܬ ܠܝ أعمال كوميدية. ܘܟܠ مسرحية ܕܟܥܒܕܢ ܗܘܐ، ܟܡܛܝܐ ܗܘܐ ܠܣܬ ܣܒܥ مشاهد، بحيث حتى ܡܢ ܕܟܥܪܕܚ ܗܘܐ ܠܡܪܝ ܦܘܠܘܣ، ܟܡܝ ܗܘܐ ܠܢ وقت. ܘܐܢܫ̈ܐ ܡܚܝܠ ܡܐ ܕܟܝܠܗ ܐܕܝ مسرحية، ܝܥܢܝ فعلا جذبة ܠܘܟ، ܒܝܬ ܦܝܫܝ ܝܬܝܒ̈ܐ. ܘܡܬܘܐ ܠܝ مسرحية ܫܡܗ هش وتشويش، ܘܚܝܠܐ، ܝܥܢܝ ܚܝܠܐ مواضيع ܟܡܚܟܚ ܗܘܐ، ܡܚܘܟܝ ܠܢ عن مدرسة، ܟܡܕܟܪܢ ܒܐܝܐ مسرحية، عن مدرسة. طبعا ܕܟܟ ܠܝ، لأن ܡܕܘܟܝܪ ܚܕܐ لقطة ܚܝܠܐ ܚܬܪܬܐ ܒܓܘܗ. عن مدرسة خصوصي، مدرسة عادي، ܕܐܟܝ ܡܘܠܦ مدرس، نفس المدرس ܝܠܗ، ܒܣ ܕܐܟܝ ܡܘܠܦ ܬܡܐ ܘܕܐܟܝ ܡܘܠܦ ܐܟܐ. فܚܝܠܐ، ܚܝܠܐ أمور ܥܒܕ ܠܢ، ܘܚܝܠܐ ܡܢܕܝܢ̈ܐ ܡܩܘܕܡ ܠܢ، بنائين ܝܘܚ بأعمالن، ܡܡܛܚ فكرة بطريقة، قسم مباشرة ܟܐܬܝܐ، وقسم لا مباشرة عن طريق أحداث مسرحية. ܘܐܚܢܝ ܒتهجير، ܗܡ ܒܬ ܕܪܢ ܠتهجير، لأن ܐܢܫܐ ܠܐ ܟܗܘܐ ܒܙܒܢܐ ܕܚܫܐ، لأن ܐܚܢܝ ܡܥܬܒܪܚ ܠܗ ܙܒܢܐ ܕܚܫܐ. ܩܡ ܠܢ ܟܡܒܕܥܚ بأفكار، ܩܡ ܠܢ ܟܡܒܕܥܚ ܟܐ ܝܘܚ، ܩܡ ܠܢ مكتشف ܠܢ دواخل ܕܝܢ طاقات هائلة. ܩܡ ܠܝ ܐܡܝܪܝ، ܐܢܐ ܟܡܕܪܒܢ ܒܕܫܬܐ ܘܟܡܕܪܒܢ ܬܡܐ ܘܬܡܐ، ܩܐ ܠܐ ܟܥܒܕܢ مسرح متنقل، ܬܗܘܢ مستقل ܟܠ ܡܢܕܝ. فعلا ܓܠܝ ܘܓܗܝ ܠܝ، ܘܡܐ ܩܕ ܡܒܘܩܝ ܠܝ ܘܡܐ ܩܕ ܥܒܕ ܠܝ فكرة ܡܢ ܬܡܐ ܝܗܘܐ. لكن ܐܟܐ ܟܡܛܒܩܢ ܗܘܐ. ܟܡܐ ܐܝܒܝ ܕܡܚܩܩܢ ܐܕܝ غاية بإصرار. ܠܐ ܝܢ ܗܘܐ ܝܬܝܒܐ ܐܩܠܐ ܠܐܩܠܐ ܒܒܝܬܐ ܘܚܨܠ ܠܗ ܗܕܐ ܡܢܕܝ. ܠܐ، ܚܝܠܐ ܡܕܘܚܝ ܠܢ. ܚܝܠܐ ܕܚܝܠܐ ܡܕܘܚܝ ܠܢ. ܘܡܚܩܩ ܠܗ مسرح المتنقل، أول مسرح متنقل من نوعه في العراق. من نوعه. ܟܡܐ ܐܝܒܢ ܕܡܚܩܩܚ ܗܕܐ ܡܢܕܝ. وطبعا ܗܕܐ مسرح متنقل ܠܐ ܟܡܥܬܒܪܢ ܗܘܐ ܕܝܕܝ. ܡܥܬܒܪܢ ܗܘܐ ملك ܕܐܢܫ̈ܐ. ܘܐܝܟܐ ܕܟܒܥܚ ܟܙܢܢ ܠموصل ܟܡܦܠܛܚ ܠܗ، ܟܢܨܒܚ ܬܡܐ ܘܟܥܪܕܚ مسرحياتن. ܐܚܢܝ ܢܫܪܚ ثقافتن، ܕܝܕܥܝ ܠܢ ܐܢܫ̈ܐ ܠحقيقتن، ܕܝܕܥܝ ܐܚܢܝ ܡܝܚ، ܕܝܕܥܝ ܐܚܢܝ ܡܐ ܟܥܒܕܚ ܘܡܐ ܟܡܦܟܪܚ. ܐܚܢܝ ܟܢܩܠܚ تاريخ ܕܐܕܝ منطقة ܥܙܝܙܬܐ عن طريق أعمالن، تاريخ ܕܐܕܐ بلد. وبالمناسبة ܐܚܢܝ ܠܐ ܟܡܦܪܩܚ، ܝܥܢܝ ܐܚܢܝ ܟܡܫܓܠܚ ܕܟܠ، ܕܟܠ. ܝܥܢܝ ܦܠܛ ܠܢ ܠܥܢܟܒܐ، ܦܠܛ ܠܢ ܠܡܫܡܚ، ܠموصل، ܘܒܓܕܝܕܐ ܚܝܠܐ ܡܫܘܓܠ ܠܢ، يوميا ܟܡܫܢܚ، ܟܠ ܝܘܡܐ ܟܡܫܢܚ ܡܢ ܕܘܟܐ ܠܕܘܟܐ. حركة ܚܨܠ ܗܘܐ ܠܗ ܒܓܕܝܕܐ غير طبيعية بمسرح المتنقل، جمهور ܚܝܠܐ ܚܬܝܪܐ، ودائما ܟܣܡܟܝ ܗܘܐ ܣܡܟܐ لأن ܐܚܢܝ ܠܝܬ ܠܢ كراسي ܕܡܣܡܟܚ، لأن هذا مسرح الشارع، ܝܥܢܝ ܗܕܟ ܝܠܗ إنه المارة، معتمد المارة. فكرة ܚܝܠܐ ܚܬܝܪܬܐ ܝܠܗ، والحمد لله والشكر، ܟܫܟܪܢ ܐܠܗܐ ܘܟܚܡܕܢ ܐܠܦܢ ܐܩܠܐ ܕܢܓܚ ܠܗ، ܘܡܚܩܩ ܠܗ نجاح ܚܝܠܐ، ܚܝܠܐ، ܚܝܠܐ ܪܒܐ، ܘܟܡܚܟܐ ܒܓܘܗ ܚܝܠܐ، وأيضا أصدقائي ܕܟܝܢܐ دول الاغتراب، ܕܟܝܢܐ ܡܣܘܦܪܐ، ܚܝܠܐ ܟܡܝܠܝ ܡܢܕܝ ܕܥܒܕ ܠܘܟ، ܠܐ ܟܡܐ ܝܒܚ ܕܥܒܕ ܠܗ. ܩܝ ܟܡܐ ܡܢܝ ܚܘܒ بداية، ܐܝܡܢ ܕܟܕܪܐ ܥܝܢܚ، ܐܝܡܢ ܕܟܕܪܐ ܡܫܝܚܐ ܚܠܦܚ ܒܥܝܢܐ ܘܐܡܝ ܡܪܝܡ ܒܥܝܢܐ، ܒܬ ܐܝܒܗ ܕܡܚܩܩ ܚܝܠܐ ܡܢܕܝܢ̈ܐ ܘܐܕܐ ܚܕ ܡܢܗ ܝܠܗ. ܐܝܬܠܢ استعداد، ܕܥܒܕܚ عمل ܪܒܐ، ܘܕܦܠܛܚ، عرضܚ مسرحياتن، وهذا عمل محافظات العراق، ܦܠܛܚ خارج ܕموصل وعنكاوا، ܐܝܒܢ ܡܛܚ البصرة، لبغداد، رمادي، أي محافظة بعراق، ܐܝܒܢ ܐܚܢܝ ܕܦܠܛܚ ܘܕعرضܚ مسرحياتن. لكن ܐܟܐ ܐܝܬ عواقب. عواقب ܡܝܢܐ؟ موافقات الأمنية. ܐܚܢܝ ܠܝܬܠܢ ܡܫܓܠܢܐ ܡܢܢ ܕܡܣܗܠ أمورن أمنيا. وإلا ܠܝܬ ܒܘܫ أسهل ܡܢܗ إنه ܕܦܠܛܬ ܘܙܠܘܟ ܘعرضت مسرحيات ܕܐܚܢܝ مجتمعات. ܝܥܢܝ ܐܓܘ ܕܟ ܡܥܡܠܢ مجتمع ܕܒܓܕܝܕܐ، ܠܐ ܒܝܕ ܡܥܡܠܢ ܕܟ ܡܥܡܠܢ مجتمع ܕموصل ولا ܕبغداد. محافظة عن محافظة، لهجة عن لهجة، فكر عن فكر، ܝܥܢܝ مختلفي. فكل محافظة ܡܕ ܥܒܕܢ ܝܐ مسرحية، لازم ܕܥܒܕܢ ܝܐ خاصة ܒܓܘܗ. لكن ܐܝܒܝ ܕܥܒܕܢ مسرحية عامة، ܕܕܝܡܐ ܟܠܗ مفاهيم ܕܓܪܒܛܝ محافظات ܒܓܕܝܕܐ. تمثيل ܟܡ ܡܘܠܦ ܠܝ ܚܝܠܐ ܡܢܕܝܢ̈ܐ. ܝܥܢܝ، ܕܫܥܪܢ ܒܚܢܐ. ܐܓܘ كممثل ܟܡ ܡܩܬܒܣܢ ܚܝܠܐ شخصيات. ممكن ܡܩܬܒܣܢ شخصية ܕمرأة. يمكن ܕغني. يمكن ܕفقير. يمكن ܕتاجر. يمكن رئيس. يمكن ܬܗܘܢ عامل بلدية. يمكن ويمكن، ܟܠ ܡܢܕܝ ممكن ܒمسرحية. فمسرح، بما أنه ܟܠ ܡܢܕܝ ممكن ܒܓܘܗ ܝܠܗ، ܝܠܦ ܠܝ ܚܝܠܐ دروس. ܝܥܢܝ، ܡܢ ܕܟܣܩܚ ܟܡ ܡܬܠܚ المسرح، ܟܫܥܪܢ ܪܘܚܝ إنه ܐܕܝ ܝܠܗ ܕܘܟܝ، ܘܐܕܝ ܝܠܗ رسالتي، ܘܐܟܐ ܡܩܕܡܢ، ܘܐܟܐ ܦܝܫܢ. مسرح، ܝܥܢܝ ܡܐ ܐܡܪܢܘܟ، زينة ܕܚܝ̈ܐ ܝܠܗ. ܠܐ ܒܝ ܚܕ ܝܘܡܐ ܕܡܚܝܢ ܪܘܚܝ ܕܠܐ مسرح، ܠܐ ܒܝ ܝܘܡܐ ܕܡܚܝܢ ܪܘܚܝ إنه ܕܠܐ ܗܝ ܒܗܝܘܢ المسرح. ܫܘܓܠ ܗܘܐ ܠܢ مسرحية ܫܡܗ ܡܪܝ ܓܝܘܪܓܝܣ قاتل التنين. ܒܥܕܬܐ ܕܣܪܟܝܣ ܘܒܟܘܣ، بروفات ܬܡܐ ܝܗܘܐ، ܘܟܡ ܥܪܕܚ ܗܘܐ ܠܗ ܒܥܕܬܐ ܕܡܪܝ ܓܝܘܪܓܝܣ. أعظم وأقوى دور ܟܡ ܫܩܠܢܝ ܐܗܘ ܬܡܐ ܝܠܗ. ܟܢ ܫܩܝܠܐ دور ܕܡܪܝ ܓܝܘܪܓܝܣ قاتل التنين، لكن ܐܝܬ ܗܘܐ دور بحياتي، ܗܕܐ دور ما قد ܓܗܝܠܝ وما قد مستخدم لي ومستخرج لي طاقاتي، حتى ܬܝ ܒܕ ܡܬܝܢܝ ܠܐ ܟܡ ܡܬܝܢܝ. ܘܐܗܘ ܝܠܗ دور ܕܡܫܝܚܐ ܚܠܦܐ ܠܨܠܝܒܐ. ܐܠܐ بألم. ܕܐܟܝ ܕܟܐ ܥܒܕܢ ܝܐ بروفة ܠܐ ܟܦܝܐ. ܕܐܟܝ ܕܟܐ ܥܒܕܢ ܝܐ بروفة ܠܐ ܟܦܝܐ. ܟܡ ܐܡܪܢ ܠشباب ܕܟܐ ܗܘܐ ܡܢܝ، ܡܢܝ شباب ܓܠܘܕܗ ܒܡܚܩܐ. ܡܢܝ ܒܝܬ ܟܡ ܚܟܬ؟ ܡܢܝ ܗܐ ܓܠܘܕܗ ܒܡܚܩܐ. ܐܢܐ دور ܗܕܐ عاجزين ܩܡܗ. ܠܐ ܒܝ. ܐܢܐ ܠܐ ܟܡ ܡܬܠܢ شخصية عادية. ܠܐ ܝܠܗ ܟܐܒܝ. فܒܕܝܠܢ ܒبروفات ܓܠܕܝ ܘܓܠܕܝ ܘܓܠܕܝ ܒܡܚܩܐ. ܗܠ ܕܟܡ ܝܒܝ ܡܛܢ النقطة ܡألم، فعلا ܫܥܝܪܝ ܟܡ ܩܕܡܢ ܡܢܕܝ. ܘܟܡ ܝܒܝ ܕܡܬܝܢܝ ܗܕܐ دور. ܝܥܢܝ ܐܢܝ ܬܪܝ أدوار ܕܡܫܝܚܐ ܚܠܦܐ ܐܗܘ الأعظم ܝܠܗ، ܘܐܗܘ الوحيد ܠܐ ܟܡ ܝܒܝ ܕܡܬܝܢܝ ܕܠܐ ألم. وأيضا دور ܕܡܪܝ ܓܝܘܪܓܝܣ قاتل التنين، ܕܡܢܩܕ ܠܝ ܒܪܬܐ ܕܡܠܟܐ ܡܟܡܐ ܕܬܢܝܢ ܘܩܛܠ ܗܘܐ ܠܝ تنين. أحداث رائعة. مسرح ܟܫܩܠ ܠܘܟ ܠܚܢܐ عالم. ܐܢܝ شخصيات ܟܫܩܠܝ ܠܘܟ، ܫܒܩܝ ܠܘܟ فعلا ܫܥܪܬ فعلا ܡܪܝ ܓܝܘܪܓܝܣ ܝܠܗ. لكن ܡܪܝ ܓܝܘܪܓܝܣ ܕܐܓܘ، لكل زمن ܐܝܬ ܡܪܝ ܓܝܘܪܓܝܣ. لكل زمن ܐܝܬ ميلاد زكر. لكل زمن ܐܝܬ فلان أو فلان أو فلان. لازم ܕܐܚܢܝ ܬܘܚ ܐܓܘ خدام بهذا زمن، حتى ܕܢܫܪܚ ܬܘܢܝܬܐ ܕܡܫܝܚܐ بأعمالن عن طريق الشخصيات ܕܟܫܩܠܚ أثناء التمثيل. ܡ2003 ܟܡ ܡܢ ܝܘܚ ܟܥܒܕܢ ܗܘܐ أفعال خير، أعمال خيرية، دفن، لكن دفن ܠܐ ܚܠܟ ܗܕܐ ܗܘܐ، ܘمسرح ܟܡ ܫܓܠܢ ܗܘܐ. ܡܢ ܕܐܝܐ فترة ܘܗܠ ܐܟܐ ܠܐ ܫܥܝܪܝ ܟܡ ܩܕܡܢ ܡܢܕܝ. ܕܐܟܝ، ܓܥܝܙ ܠܝ ܡܢܕܝ. ܓܥܝܙ ܠܝ ܡܢܕܝ. فن ܕܟܝܢ ܟܥܒܕܢܝ ܟܒܥܝ ܠܗ ܐܝܬ جزء مفقود. ܣܘܟܪܐ. لازم ܕܓܠܢ ܐܠܗ. وفعلا ܐܗܘ ܝܠܗ ܕܦܐܫ ܠܝܠܗ ܕܐ مسرح ܘܕܐ فن قيمة. ܕܐܟܝ ܐܝܓܗ فعلا ܕܦܝܫ ܠܗ جسر ܕܐܢܝ مساكين، ܘܐܝܓܗ ܕܦܝܫ ܠܗ ܕܪܡܢܐ ܕܡܪܥܐ، ܐܝܓܗ ܕܦܝܫ ܠܗ مسرح ܕܝܕܝ فعلا ܘفرقتي ܚܕܡܐ ܡܪܥܐ ܟܠ ܪܚܡܘܬܐ. ܠܐ ܟܐ ܕܚܠܐ ܠܝܠܐ ܠܝܠܐ ܘܠܐ ܝܘܡܐ ܝܘܡܐ، ܡܕܘܚܝܐ ܒܟܠ ܡܢܕܝ ܕܚܛܪ ܕܐܢܝ مساكين. ܐܟܐ ܫܥܝܪܝ إنه مسرح ܕܝܕܝ ܘفرقتي ܕܐܗܐ ܦܝܫ ܠܝܠܢ قيمة ܕ فن ܕܝܕܢ. ܐܢܐ مؤمن ܝܘܢ ܒܐܕܐ ܡܢܕܝ، ܡܗܝܡܢܢܐ ܝܘܢ ܒܐܕܐ ܡܢܕܝ. ܝܥܢܝ ܗܪ ܟܫܥܪܢ ܗܘܐ ܐܝܬ ܡܢܕܝ ناقص، ܐܝܬ ܡܢܕܝ ܓܥܝܙ، ܘܦܝܫܢ ܗܘܐ ܓܝܠܢ ܗܘܐ. ܗܠ ܕفعلا مكتشف ܠܝ إنه فن ܕܝܕܢ ܟܒܥܝ ܠܗ قيمة إنسانية فعلا، ܘܦܝܫ ܠܢ جسر ܕܐܢܝ مساكين ܕܐܟܝ ܕܬܟܝܪܝ، ܘܦܝܫ ܠܗ شعاري: بالفن نحيي الإنسان. طرق ܚܝܠܐ ܝܢܐ، طريقة مساعدة، أعمالنا الفنية، ܟܥܪܕܚ مسرحية، ܚܠܨܐ مسرحية، ܟܦܠܛܚ صندوق ܘܟܡܚ ܚܕ ܐܢܫ̈ܐ، ܗܘ ܕܟܒܥܝ ܕܡܒܪܥ ܕܐܢܝ مساكين ܡܪܥܐ، ܗܕܐ ܝܠܗ صندوق التبرع اختياري. ܐܝܬܠܢ 174 ܡܪܥܐ ܡܢ كافة محافظات العراق، ܡܢ ܟܠ عراق. ܘܐܝܬܠܢ ܫܬܪܐ ܫܘܩܐ، ܓܠܘܫܚ ܒܕܠܐ شخصيات كرتونية، ܘܟܡܥܝܛܚ ܬܡܐ ܒܩܠܐ ܥܠܝܐ: ܡܢܝ ܡܒܪܥ ܕܡܪܥܐ ܕܚܛܪ ܕܐܢܝ مساكين. لأن ܐܢܝ مساكين ܕܐܝܬܠܢ ܡܣܘܓܠܐ ܠܓܒܢ، سرطان، ܪܚܘܩܐ ܡܢ ܕܐܟܐ، أمراض ܚܝܠܐ، أمراض ܠܐ ܟܐܬܐ ܠܐ ܠܗܠܐ ܘܠܐ ܠܒܠܐ، علاجات، ܓܙܘܢܚ مقاعد متحركة، عربايين، ܗܡ ܕܡܪܥܝܢܢ، ܓܙܘܢܚ عكازات، ܣܕܝܬ، ܝܥܢܝ ܡܢܕܝ ܕܟܦܠܛ ܒܝܕܢ ܐܚܢܝ ܟܥܒܕܚ ܠܗ. وأيضا ܐܝܬܠܢ ܣܥܘܕܐ ܕܐܢܫ̈ܐ محتاجين، مواد، ܘܡܢܕܝ ܟܐܬܐ ܠܝܠܢ ܐܢܫܐ ܡܒܘܪܟܐ، ܟܐܡܪ ܐܕܐ ܢܕܪܐ ܦܨܠܐ ܟܝܗܒܚ ܠܗ ܕفقراء أيضا، حتى ܕܡܬܢܥܡܝ ܒܐܕܐ ܙܬ. ܐܟܐ مسرح ܕܝܕܝ ܡܛܥܠ ܠܗ دور ܚܝܠܐ ܪܒܐ ܒܐܕܐ مجال الفني والإنساني. ܘܐܚܢܝ مجانا ܝܘܚ، ܝܥܢܝ ܠܝܬܠܢ، شخصيا ܐܚܢܝ كفرقة ܠܝܬܠܢ دعم. ܚܝܠ ܠܝܬܠܢ دعم، ܘܟܥܒܕܚ ܟܠ ܐܕܐ ܡܢܕܝ ܘܐܚܢܝ ܟܕܥܡܚ ܐܚܪܢܐ. فإذا ܡܢܝ ܝܠܗ ܟܡܚܪܟ ܠܢ؟ ܐܚܢܝ ܝܘܚ ܟܡܚܪܟܚ ܪܘܚܢ؟ مستحيل. ܐܠܗܐ ܝܠܗ ܟܡܚܪܟ ܠܢ. ܐܠܗܐ ܚܠܦܚ ܝܠܗ ܡܒܘܪܟܐ ܒܚܝܢ. ܐܠܗܐ ܝܠܗ ܟܝܗܒܠ ܠܢ. ܘܟܫܟܪܚ ܠܗ ܘܟܚܡܕܚ ܠܗ. نصيحتي ܕܟܠ ܚܕ ܗܘܝ بداياته، ܕܐܟܝ ܕܫܩܠ ܠܢ ܐܚܢܝ ܗܡ نصائح. ܐܘܐ ܡܢܕܝ ܕܥܒܕ ܠܗ ܣܝܩ ܢܬܝܬܗ. ܠܐ ܫܡܥ ܐܝ ܬܘܢܝܬܐ ܗܕܡܐ. ܠܐ ܫܡܥ ܐܝ ܬܘܢܝܐ ܕܚܪܒܝ ܪܚܡܘܬܗ ܕفن. ܚܝܠܐ ܐܝܬ، ܒܣ ܣܡܟܝ ܒܨܠܡܘܟ ܘܒܙܕܐ ܠܘܟ ܘܡܢܘܟ ܟܡܚܟܐ ܡܢܘܟ ܘܐܗܘ ܝܠܗ ܐܠܘܟ، فܐܗܝܬ عادي. ܕܡܢܘܟ ܚܕ ܡܢܕܝ. ܐܝ ܒܪܢܫܐ ܒܬ ܦܐܫ فنان ܘبداياته. ܐܠܐ ܟܘܬ ܒܪܢܫܐ حقيقي وصادق ܥܡ ܪܘܚܘܟ ܘܬܐܝܬ ܠܘܟ شرف المهنة ܘܪܚܝܡܗ، ܠܐ ܝܠܬ ܒܓܘܗ. ܒܬ ܦܫܠܬ. ܒܬ ܦܫܠܬ ܡܐܘܠ ܩܠܩܘܠܬܐ. ܗܘܝ ܒܪܕ ܐܠܗܐ ܘܒܪܕ ܐܡܝ ܡܪܝܡ، ܘܒܬ ܪܚܫܬ ܒܙܘܕ، ܘܒܬ ܡܩܕܡܬ، ܘܒܬ ܕܣܩܬ، ܘܒܬ ܬܝܒܬ، ܘܚܝܠܐ ܦܨܚܬ، ܘܡܓܝܪܬ، ܘܡܐ ܩܕ ܡܓܝܪܬ ܒܬ ܡܓܝܪܝ أفكارܘܟ، ܘܒܬ ܡܛܘܪ عطاءܘܟ. ܐܟܐ نصيحتي ܕܐܝ ܚܕ ܒܬ ܦܐܫ، ܕܐܟܝ ܕܐܡܝܪܝ بداية، ܣܘܩ ܢܬܝܬܘܟ، ܠܐ ܫܡܥܬ ܐܝ ܡܢܕܝ ܠܐ ܚܬܝܪܐ، ܪܚܘܫ، لأن ܐܝܬ نصائح ܘܐܝܬ انتقاد هدام وإلى آخره. ܐܗܝܬ ܣܓܝ ܠܗܘ ܕܟܢܨܚ، ܘܕܟܢܨܚ بينك وبينه، ܠܐ ܢܨܚ ܩܡ ܐܢܫ̈ܐ. ܐܡܐ ܢܨܚ ܠܘܟ بينك وبينه، معناته بمصلحتك. ܐܡܐ ܢܨܚ ܠܘܟ ܩܡ ܐܢܫ̈ܐ ܚܝܠܐ، ܐܕܐ ܐܗܘ ܝܠܗ ܩܕܡܝܐ ܟܒܥܝ ܕܣܩ ܠܪܘܫ ܫܘܚܐ.